ཏའོང་ནིའུས་ཏའོང་སན་ཡུ་སི་གན་ལྷན་རྒྱས་ཚང་མ་ཤལ་འཚམས་འདྲི་བཀྲ་ཤིས་བདེ་ལེགས་ཉེ་ཞུ་རྒྱུ། ད་དེ་2009 སྤྱི་ཟླ་ 10 པག་ཏ་རིག་ 12 རེས་གཟའ་ཉི་མ་ཡིན་བུར་ད་དེ་ཞིག་ཏའོང་ནིའུས་ཏའོང་སན་ཡུར་ཀུ་གནས་ཚུལ་ཁག་ཅན་ཤོག་པ་ནང་སེ་ནང་ས། གནས་ཚུལ་ཐབ་དང་ང་དང་རྒྱལ་ཁབ་ཀུ་སན་སྐར་བྷ་ར་ཏི་ཀུ་ National General Secretary Amir Chandra Culture Tour to North East India ང་དག་བྱང་ཤར་མངའ་སྡེ་ནེ་སི་སྐོར་ཀུ་ལས་རིམ་ནེ་ང་ང་དག་ཏའོང་རྫོང་ང་སི་སྐོར་ག་རེ་ཏི་ནེ་ག་ཅེ་སེ་ལ་མང་ང་བའི་ས་ཀེ་ས་ཆ་ནེ་མེ་ག་ལེམ་ནང་རྒྱ་ཐམས་ཅད་ཐོང་དོ་ལེ་ཆུ་ཚེ་ཐི་ལུ་དི་བུ་ལོག་ཀ་གེ་ཡ་ཐེན་གོ་སོ་ར་སོ་ནང་ལྟར་བེ་ན་བུ་ལོང་མེ་ཏེ་ཡོ་བུ་སྟོབས་ནད་པེ་ཡ་ཡ་ཁྲི་མོ་སྨན་ཁང་ང་ཨེཌ་མིཊ་ཡ་ཡ་ནུབ་ཆུ་ཚེ་ 9 ནི་ 2 ཡར་མར་ག་ཧྲོ་མོ་ནུ་ཤོང་གནས་ཚུལ་ནི། འོ་ཅེ་བི་ནང་སི་རྒྱལ་ཁབ་ཀུ་རིག་གཞུང་ཉམས་ཆར་མ་ཡིག་ཐོག་ག་ལས་རིམ་མང་སྟེ་ཡག་གོ་ནོ་ནང་ལྟར་བི་ནང་ཤལ་གུ་ཤབ་ག་དེཤ་ང་དག་ཏའོང་ཙོང་ཁོ་ཨུ་རྒྱན་གཙང་པོ་ནོམ་ཁྲུ་ལང་སྟེང་ང་ན་ལེང་ཆུ་ཚོད་ 11 ནེ་ཕེ་ཤ་ཡར་མར་ག་མངའ་སྡེ་ཀུ་སྤྱི་ཁྱབ་བློན་ཆེན་པད་མ་མཁའ་འགྲོ་ཡིན་བུར་དང་ན་ཤིན་ཏའོང་ས་ཁོངས་ཀུ་སྤྱི་འཐུས་ MLA ཚེ་རིང་བཀྲ་ཤིས་ནི་ཏའོང་རྫོང་ཡིན་བུར་དང་ན་ཤིན་མངའ་སྡེ་ཀུ་བྷ་ར་ཏི་ཇ་ན་ཏ་པར་ཊི་ཚོགས་པ་ཀུ་གོ་ཆ་ལྷན་རྒྱས་མང་སྟེ་འཇམ་དབྱངས་ཆོས་ཀྱི་གླིང་དགོན་པ་ཀུ་བླ་མ་ནང་དམ་པ་མཉམ་རུབ་ཡ་ཡ་སྨོན་ལམ་འདོན་ཡུག་ལ་སོགས་པ་ཡ་ནང་གནས་ཚུལ་ནི། འོ་དེ་དམ་པོ་ཆེ་དེཤ་རེས་གཟའ་ཉི་མ་ཡིན་ནོ་ནང་ལྟར་དམིགས་བསལ་ཀུ་གོ་བོ་ཊེག་ཡུར་ཧེ་ལི་ཀོབ་ཊར་ནོམ་ཁྲུ་དི་ང་དག་ཏའོང་རྫོང་ང་ཤར་ཡ་བི་ནང་ནང་མི་སྤྱི་དེ་དམ་པ་བི་ནང་ཕུང་མར་གོ་བོ་ཊི་ག་སང་འོག་གནས་ཚུལ་ནི། གནས་ཚུལ་ཐབ་དང་ང་ཅུ་ར་ཅན་པུར་རྫོང་ང་པླང་ཐི་ཐི་ག་བུ་ཙི་ཅི་ལ་དི་ཚད་པ་ནད་པེ་ཡིན་བུར་དང་ན་ཤིན་བུ་ལོང་ཡི་ཀའུ་ལ་སོགས་པ་ནད་པེ་ཡ་ཡ་སྨན་ཁང་ང་འོད་ཀྱ་ཁྱོན་བསྡོམས་ད་ལྟ་བསམ་པ་བུ་ཙི་རྒྱ་དི་ལ་དི་ཅན་ད་པུར་རྫོང་ཀུ་སྨན་ཁང་ང་ཨེཌ་མིཊ་ཡ་འོ་ནོ་གནས་ཚུལ་ནི། ལི་ཀ་བ་ལི་ས་ཅི་ག་ཌིས་ཊིག་ཌག་ཝ་ར་རྫོང་ཀུ་མན་ཉི་མའི་སར་ཕི་དི་ལི་ཀ་བ་ལི་ལེ་ཇིས་ལེ་ཊར་ཀར་དོ་ཉིང་ཡུར་སི་དབུས་ཚུང་ཡ་དང་གོ་ཅེ་མཛད་སྒོ་ཡ་ནང་གནས་ཚུལ་ནི། འོ་ཅེ་གནས་ཚུལ་ཐབ་དང་ང་དབུས་ཌག་ཝ་ར་དབུས་མན་ཉི་མའི་སར་ཕི་ཅི་ལོ་ཝར་སི་ཡང་ཡིན་བུར་དང་ན་ཤིན་ལེ་པ་ར་ད་སི་ཡང་ཨུ་པར་སུ་བན་ས་རི་ནི་ཝེསྚ་སི་ཡང་རྫོང་ཀུ་མི་མང་ནང་ཤ་རོགས་རམ་ཐེམ་རེ་གནས་ཚུལ་ནི། གནས་ཚུལ་ཐབ་དང་ང་ད་ལོ་ 2009 Miss India Supermodel International འགྲན་བསྡུར་ཀུ་ཨང་དང་པོ་ཅི་ཨ་སམ་མངའ་སྡེ་ཀུ་ཨུ་དེ་ཤ་བོ་ར་སི་ཁོ་རུག་གནས་ཚུལ་ནི། ད་དེཤ་ང་དག་ཏའོང་རྫོང་ང་ནད་རིམས་ཀོ་རོ་ན་ཊེསྚ་ཡ་ཁན་ཅེ་མི་ཁ་ལི་དུ་གུ་སེ་ཊེསྚ་ཡ་ནང་གནས་ཚུལ་ནི། འོ་ཅེ་ཨུས་ནེ་ང་ཀྲུ་ནིར་ཀ་མི་བརྒྱད་རེད་ཀ་མི་ཁ་ལི་ཐི་དེཤ་ཏབ་སེ་མི་ཐི་ནད་རིམས་ཀོ་རོ་ན་པོ་ཟི་ཊིབ་ཤོང་གནས་ཚུལ་ནི། དེ་ཞིག་མི་ཐི་ཅི་ན་ཉ་ང་དག་ཏའོང་རྫོང་ནེ་ང་ནད་རིམས་ཀོ་རོ་ན་ཨེག་ཊིབ་ཀེས་པོ་ཟི་ཊིབ་ནེ་ཁན་ཅེ་ཤ་ཐོ་ནེ་ན་མི་ཅི་བླི་ནོག་གནས་ཚུལ་ནི། འོ་དེ་དམ་པོ་ཆེ་དེཤ་མི་བླི་ནད་རིམས་ཀོ་རོ་ན་ནད་པེ་སང་ཡ་ཌིས་ཅཱརྗ་ཡ་ནང་འོག་ནི། ད་དེ་ཞིག་ང་དག་ཏའོང་རྫོང་ཀུ་ནད་རིམས་ཀོ་རོ་ན་ཀུ་པོ་ཟི་ཊི་བི་ཊི་རེཊ་བརྒྱ་ཆ་ཅི་ཤ་ཐོ་ནེ་ན་ 3.43 ནེ་ཚག་བླི་ནོག་གནས་ཚུལ་ནི། འོ་དེ་དམ་པོ་ཆེ་ད་དེ་ཞིག་ཏའོང་ནིའུས་ཏའོང་གསར་འགྱུར་ཀུ་གནས་ཚུལ་ཁག་ཅན་ཤོག་པ་ནང་དུས། ངེ་བློ་བཟང་ཚེ་རིང་ནོ་ག་གནས་ཚུལ་གསར་པ་ལ་བ་ཀྱ་ཨི་ལ་ཉེ་ན་དམ་པ་ཕྲ་རྒྱུག་ཏེ་ཐུགས་རྗེ་ཆེ་སེམས་ཤ་ནང་འོ།